တစဲးက ပရိတ္တံ မြတ်စွာဘုရား မုခ်ဦးပါဒေသနာစိတ် အမှန်ဖြစ်သော ပရိတ္တရားတော်မြတ်ကိုလည်းပဲ ပရိသာမိ ပီပြင်ပြသ ရွက်ပေါ်သရဇ္ဈာယ်ပါတို့အား တံ သုဏာထ ထိုတစဲးက သုတ္တံ ပရိတ္တရားတော်မြတ်ကို အာယိန္ဒပ္ပ စိတ်မသွားဘဲ နားစိတ်စိတ် ထုံကြကုန်လော။ Yathānussaraṇenāpi antalikkhepi pāṇino patiṭṭhamadhigacchanti bhūmiṃ yaṃ viya sabbadā. Sabbupaddavā sālambā yakkhasūrādisambhavā, gaṇanā nāsamuttānaṃ parittaṃ taṃ bhaṇāma he. ဟေး ဩ သူတော်ကောင်းတို့၊ yathā ပရိတ္တဿ အကြင် တစဲးက သုတ် ပရိတ္တရားတော်ကို anussaraṇenāpi အောက်မေ့ယုံမျှပြန်သော်လည်း pāṇino သတ္တဝါတို့သည် antalikkhepi ကောင်းကင်၌သော်ပင် bhūmiṃ yaṃ viya မြေပေါ်၌ကဲ့သို့ sabbadā ခပ်သိမ်းသော အခြင်းအရာအားဖြင့် parittaṃ ထောက်ရပ်တရားကို adhigacchanti မုချမသွေ ရရှိကြလေကုန်၏။ Yakkhasūrādisambhavā ဗြဟ္မာ လူ သူ ခိုး စသည်တို့ကြောင့် ဖြစ်ပေါ်လာရပေသော sabbupaddavā sālambā ဘေးရန်ခပ်သိမ်း ပိတ်ကွန်တွင်းမှ muttānaṃ လွတ်မြောက်ကြရသူတို့၏ gaṇanā ca အရေအတွက်သည်လည်း nāssa အတ္တိ မရှိတော့ပါပေ။ Taṃ parittaṃ ထိုတစဲးက သုတ် လို့ခေါ်တဲ့ ပရိတ္တရားတော်ကို mayaṃ ငါတို့သည် bhaṇāma ပီပြင်ပြသ ရွက်ပေါ် သရဇ္ဈာယ်ကြပါကုန်စို့။ Evaṃ me sutaṃ. Ekaṃ samayaṃ bhagavā sāvatthiyaṃ viharati jetavane anāthapiṇḍikassa ārāme. Bhante Kassapa အရှင်ဘုရား မဟာ ကဿပ me မယံ တပည့်တော် အာနန္ဒာသည် bhagavā မြတ်စွာဘုရား ထံတော်မှ evaṃ ဤသို့ sutaṃ upalakkhitānaṃ နာခံ မှတ်သားလိုက်ရပါ၏။ Ekaṃ samayaṃ အခါတစ်ပေါက်၌ bhagavā မြတ်စွာဘုရားသည် sāvatthiyaṃ သာဝတ္ထိနေပြည်တော်၌ jetavane ဇေတဝန်မြေရသော anāthapiṇḍikassa အနာထပိဏ္ဍ သူဌေး၏ ārāme ကျောင်းတိုက်တော်၌ viharati သီတင်းသုံးတော်မူပါပေ၏။ Tatra kho bhagavā bhikkhū āmantesi bhikkhavoti. Bhadanteti te bhikkhū bhagavato paccassosuṃ. Bhagavā etadavoca. Bhūtapubbaṃ bhikkhave devāsurasaṅgāmo samupabyūḷho ahosi. Atha kho bhikkhave sakko devānamindo deve tāvatiṃse āmantesi. Sace mārisā devānaṃ saṅgāmagatānaṃ uppajjeyya bhayaṃ vā chambhitattaṃ vā lomahaṃso vā, mameva tasmiṃ samaye dhajaggaṃ ullokeyyātha. Mamaṃ hi vo dhajaggaṃ ullokayataṃ yaṃ bhavissati bhayaṃ vā chambhitattaṃ vā lomahaṃso vā so bhiyessati. Tatra kho ထိုဇေတဝန် ကျောင်းတော်၌ပင် bhagavā ဘုန်းတော်ခြောက်ပါး သခင် ဘုရားရှင် ကိုယ်တော်မြတ်သည် bhikkhū ယဟန်တို့ကို bhikkhavo'ti ယဟန်တို့ ဟူ၍ āmantesi ခေါ်တော်မူပြီ။ Te bhikkhū ထိုယဟန်တို့ တို့ကလည်းပဲ bhadanteti အရှင်ဘုရားဟူ၍ bhagavato မြတ်စွာဘုရား၏ မိန့်ကိုယ်သံကို paccassosuṃ စကားတုံ့ပြန် ခံယူကြလေကုန်ပြီ။ Bhagavā မြတ်စွာဘုရားသည် etaṃ ဤစကားကို uvaca မိန့်တော်မူခဲ့လေပြီ။ Bhikkhave ငါ၏ ချစ်သော ရဟန်းများတို့ bhūtapubbaṃ ရှေ့၌ ဖြစ်ဘူးသည်ကား devāsurasaṅgāmo နတ် တာဝတိံသာ သုရာတို့၏ စစ်ပွဲသည် samupabyūḷho ပြင်ဆင်ခြင်းပြု စုရုံးမိသည် ahosi ဖြစ်ခဲ့လေပြီ။ Bhikkhave ငါ၏ ချစ်သော ရဟန်းများတို့ atha kho ထိုအခါ၌ devānamindo နတ်တို့ အရှင်ဘုရင်ဖြစ်သော sakko စကြာမင်းသည် tāvatiṃse deve တာဝတိံသာ နတ်တို့ကို āmantesi မြှုဆိုပြီ။ Mārisā အမုန် နတ်သားတို့ saṅgāmagatānaṃ စိတ်မြေ့ပျက်နှင့် ရောက်နေကြရကုန်သော devānaṃ အမုန် နတ်သားတို့အား bhayaṃ vā ကြောက်လန့်ခြင်းသည်၎င်း chambhitattaṃ vā နှလုံးသားခုန် ကိုယ်တုန်လှုပ်ခြင်းသည်၎င်း lomahaṃso vā မွှေးညက်ရွှင်ပျက် ကျက်သီထားခြင်းသည်၎င်း sace uppajjeyya အကယ်၍ ဖြစ်ငြားအံ့ tasmiṃ samaye ထိုအခါ၌ mameva ငါ၏ သာလျှင် dhajaggaṃ အလံတော် ထိပ်ဖျားကို ullokeyyātha မော့ကျိတ်ကြကုန်လော။ ဟိမော့ကျိတ်ဖို့ကောင်းအကြောင်းကို ဆိုရသော် mama ငါ၏ dhajaggaṃ အလံတော် ထိပ်ဖျားကို ullokayataṃ မော့ကျိတ်ကြကုန်သော vo သင်တို့အား yaṃ bhayaṃ vā ကျင့်ကြောက်လန့်ခြင်းသည်၎င်း yaṃ chambhitattaṃ vā အကျင့် နှလုံးသားခုန် ကိုယ်တုန်လှုပ်ခြင်းသည်၎င်း Yo lomahaṃso vā အကြင်မွေးညံ့ ရွှင်ပြကျက်သည့် ထာရှင်သည်၎င်း vippayuttati ဖြစ်လတံ့သော ထိုကြောက်လန့်ခြင်း တုန်လှုပ်ခြင်း ပျက်သည့်မွေးညံ့ ထာရှင်မှန်သမျှကို piyatati ပယ်ဖျောက်အပ်ပေလိမ့်မည်။ No ce me dhajaggaṃ lokeyyātha, atha pajāpatissa devarājassa dhajaggaṃ lokeyyātha. Pajāpatissa hi kho devarājassa dhajaggaṃ lokayataṃ yaṃ vippayuttati bhayaṃ vā chambhitattaṃ vā lomahaṃso vā so pahīyatati. Me ငါ၏dhajaggaṃ အလံတော်ထိပ်ပြားကို no ce uṃ lokeyyātha အကယ်၍ မကြေးမကုံညားအံၤ atha ထိုသို့ မကြေးမကုံသည်ရှိသော pajāpatissa Pajāpati အမည်ရသော devarājassa နတ်မင်း၏ dhajaggaṃ အလံထိပ်ပြားကို uṃ lokeyyātha မိုကျေးကြကုန်လော့။ Hi မိုကျေးရခြင်း၏အကြောင်းကား pajāpatissa Pajāpati မည်သော devarājassa နတ်မင်း၏ dhajaggaṃ အလံတော်ထိပ်ပြားကို uṃ lokayataṃ မိုကျေးကြကုန်သော vo သင်တို့အား yaṃ bhayaṃ vā အကြင်ကြောက်လန့်ခြင်းသည်၎င်း၊ yaṃ chambhitattaṃ vā အကြင်နှလုံးသားခုန် ကိုယ်တုန်လှုပ်ခြင်းသည်၎င်း၊ yo lomahaṃso vā အကြင်မွေးညံ့ ရွှင်ပြကျက်သည့် ထာရှင်သည်၎င်း vippayuttati ဖြစ်ပေလတံ့သော ထိုကြောက်လန့်ခြင်း တုန်လှုပ်ခြင်း ပျက်သည့်မွေးညံ့ ထာရှင်မှန်သမျှကို pahīyatati ပယ်ဖျောက်အပ်ပေလိမ့်မည်။ No ce pajāpatissa devarājassa dhajaggaṃ lokeyyātha, atha varuṇassa devarājassa dhajaggaṃ lokeyyātha. Varuṇassa hi kho devarājassa dhajaggaṃ lokayataṃ yaṃ vippayuttati bhayaṃ vā chambhitattaṃ vā lomahaṃso vā so pahīyatati. Pajāpatissa Pajāpati အမည်ရှိသော devarājassa နတ်မင်း၏ dhajaggaṃ အလံတော်ထိပ်ပြားကို no ce uṃ lokeyyātha အကယ်၍ မိုမကြေးမကုံသည်ဖြစ်အံၤ atha ထိုသို့ မိုမကြေးမကုံသည်ရှိသော varuṇassa ဝရုဏအမည်ရသော devarājassa နတ်မင်း၏ dhajaggaṃ အလံတော်ထိပ်ပြားကို uṃ lokeyyātha မိုကျေးကြကုန်လော့။ Hi မိုကျေးရခြင်းအကြောင်းတရားကား varuṇassa ဝရုဏအမည်ရှိသော devarājassa နတ်မင်း၏ dhajaggaṃ အလံတော်ထိပ်ပြားကို uṃ lokayataṃ မိုကျေးကြကုန်သော vo သင်တို့အား yaṃ bhayaṃ vā အကြင်ကြောက်လန့်ခြင်းသည်၎င်း၊ yaṃ chambhitattaṃ vā အကြင်နှလုံးသားခုန် ကိုယ်တုန်လှုပ်ခြင်းသည်၎င်း၊ yo lomahaṃso vā အကြင်ကျက်သည့်မွေးညံ့ ထာခြင်းသည်၎င်း vippayuttati ဖြစ်လတံ့သော ထိုကြောက်လန့်ခြင်း တုန်လှုပ်ခြင်း ပျက်သည့်မွေးညံ့ ထာခြင်းမှန်သမျှကို pahīyatati ပယ်ဖျောက်အပ်ပေလိမ့်မည်။ No ce varuṇassa devarājassa dhajaggaṃ lokeyyātha, atha īsānassa devarājassa dhajaggaṃ lokeyyātha. Īsānassa hi kho devarājassa dhajaggaṃ lokayataṃ yaṃ vippayuttati bhayaṃ vā chambhitattaṃ vā lomahaṃso vā so pahīyatati. Varuṇassa ဝရုဏအမည်ရသော devarājassa နတ်မင်း၏ dhajaggaṃ အလံတော်ထိပ်ပြားကို no ce uṃ lokeyyātha အကယ်၍ မိုမကြေးမကုံသည်ဖြစ်အံၤ atha ထိုသို့ မိုမကြေးမကုံသည်ရှိသော īsānassa ဤသာနမည်သော devarājassa နတ်မင်း၏ dhajaggaṃ အလံတော်ထိပ်ပြားကို uṃ lokeyyātha မိုကျေးကြကုန်လော့။ Hi မိုကျေးရခြင်းအကြောင်းကား īsānassa ဤသာနမည်သော devarājassa နတ်မင်း၏ dhajaggaṃ အလံတော်ထိပ်ပြားကို uṃ lokayataṃ မိုကျေးကြကုန်သော vo သင်တို့အား yaṃ bhayaṃ vā အကြင်ကြောက်လန့်ခြင်းသည်၎င်း၊ yaṃ chambhitattaṃ vā အကြင်နှလုံးသားခုန် ကိုယ်တုန်လှုပ်ခြင်းသည်၎င်း၊ yo lomahaṃso vā အကြင်မွေးညံ့ ရွှင်ပြကျက်သည့် ထာခြင်းသည်၎င်း vippayuttati ဖြစ်လတံ့သော ထိုကြောက်လန့်ခြင်း တုန်လှုပ်ခြင်း ပျက်သည့်မွေးညံ့ ထာခြင်းမှန်သမျှကို pahīyatati ပယ်ဖျောက်အပ်ပေလိမ့်မည်။ Iti ဤသို့ āmantesi မိန့်တော်မူပြီ။ Taṃ kho pana bhikkhave sakkassa vā devānamindassa vā dhajaggaṃ uṃ lokayataṃ pajāpatissa vā devarājassa dhajaggaṃ uṃ lokayataṃ varuṇassa vā devarājassa dhajaggaṃ uṃ lokayataṃ īsānassa vā devarājassa dhajaggaṃ uṃ lokayataṃ yaṃ vippayuttati bhayaṃ vā chambhitattaṃ vā lomahaṃso vā so pahīyethāpi nopi pahīyetha. Bhikkhave ငါ၏ချစ်သောရဟန်းများတို့၊ devānamindassa နတ်တို့၏အရှင်ဘုရင်ဖြစ်သော သက္ကဿ သိကြားမင်း၏ taṃ kho pana dhajaggaṃ ထိုအလံတော်ထိပ်ဖျားကို uṃ lokayataṃ vā မိုကျေကျကုန်သော နတ်တို့အား၎င်း၊ Pajāpatissa Pajāpati အမည်ရှိသော ဒေဝရာဇသနတ်မင်း၏ taṃ kho pana dhajaggaṃ ထိုအလံထိုထိပ်ဖျာကို ullokeyyā တန်ဝါ မိုကျေကျကုန်သော နတ်တို့အား၎င်း၊ Varuṇassa ဝရုဏအမည်ရသော ဒေဝရာဇသနတ်မင်း၏ taṃ kho pana dhajaggaṃ ထိုအလံထိုထိပ်ဖျာကို ullokeyyā တန်ဝါ မိုကျေကျကုန်သော နတ်တို့အား၎င်း၊ Isānassa ဣဇာနအမည်ရှိသော ဒေဝရာဇသနတ်မင်း၏ taṃ kho pana dhajaggaṃ ထိုအလံထိုထိပ်ဖျာကို ullokeyyā တန်ဝါ မိုကျေကျကုန်သော နတ်တို့အား၎င်း၊ Yaṃ bhayaṃ vā အကြင်ကြောက်လန့်ခြင်းသည်၎င်း၊ yaṃ chambhitattaṃ vā အကြင်နှလုံးသားကို ကိုယ်တုန်လှုပ်ခြင်းသည်၎င်း၊ yo lomahaṃso vā အကြင်မွေးညမ်းရွှင်ဖျား ကျက်သရေထခြင်းသည်၎င်း၊ vijjati ဖြစ်ပေလတံ့သော ထိုကြောက်ခြင်းတုန်လှုပ်ခြင်း ကျက်သရေထခြင်းကို piyethāpi ပယ်ဖျောက်အပ်သည်လည်းရှိရ၏။ Nāpi piyetha မပယ်ဖျောက်အပ်သည်လည်းရှိရ၏။ Taṃ kissa hetu သက္ကော हि bhikkhave devānamīto avītarāgo avītadoso avītamoho bhīru chambhī utrāsī palāyīti. Taṃ ထိုကြောက်ခြင်းစသည် ပျောက်မပျောက် နှစ်မျိုးနှစ်ပုံဖြစ်ရခြင်းသည် kissa hetu အဘယ်အကြောင်းကြောင့်ပါနည်း။ Bhikkhave ငါ၏ချစ်သောရဟန်းများတို့၊ khīyasmā အကြင်ကြောင့် devānamīto နတ်တို့အရှင်ဘုရင်ဖြစ်သော သက္ကော သိကြားမင်းသည် avītarāgo မကင်းသေးသောရာဂရှိ၏။ Avītadoso မကင်းသေးသောဒေါသရှိသေး၏။ Avītamoho မကင်းသေးသောမောဟရှိသေး၏။ Bhīru ကြောက်လန့်တတ်၏။ Chambhī ကိုယ်တုန်လှုပ်တတ်၏။ Utrāsī ထိတ်လန့်တတ်၏။ Palāyī ထွက်ပြေးတတ်၏။ Iti tasmā ထိုကြောင့်ပါပေတည်း။ Esā kho bhikkhave evaṃ vadāmi. Dassetumhākaṃ bhikkhave araññagatānaṃ vā rukkhamūlagatānaṃ vā suññāgāragatānaṃ vā uppajjeyya bhayaṃ vā chambhitattaṃ vā lomahaṃso vā, mameva tasmiṃ samaye anussareyyātha. Bhikkhave ငါ၏ချစ်သောရဟန်းများတို့၊ esā kho ငါဘုရားသည်ကား evaṃ ဤသို့ vadāmi ဟောတော်မူ၏။ Bhikkhave ရဟန်းတို့၊ araññagatānaṃ vā တောအရပ်သို့ ကပ်ရောက်သည်မူလျက်ဖြစ်ကုန်သော rukkhamūlagatānaṃ vā သစ်ပင်ရင်းသို့ ကပ်ရောက်သည်မူလျက်ဖြစ်ကုန်သော suññāgāragatānaṃ vā ဆိတ်ညိမ်းရာအရပ်သို့ ကပ်ရောက်သည်မူလျက်ဖြစ်ကုန်သော tumhākaṃ သင်တို့အား bhayaṃ vā ကြောက်လန့်ခြင်းသည်၎င်း၊ chambhitattaṃ vā ကိုယ်တုန်လှုပ်ခြင်းသည်၎င်း၊ lomahaṃso vā ကျက်သရေမွေးညမ်းထခြင်းသည်၎င်း၊ tasse uppajjeyya အကယ်၍ဖြစ်ငြားအံ့၊ tasmiṃ samaye ထိုအခါ၌ mameva ငါဘုရားကိုသာလျှင်၊ mameva ငါဘုရား၏ဂုဏ်ကိုသာလျှင် anussareyyātha ပန်းတလဲလဲ အောက်မေ့ကြကုန်လော့။ Kiñci အဘယ်သို့လျှင် anussareyyātha အောက်ပန်းတလဲလဲ အောက်မေ့ကြရပါကုန်အနည်း။ Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavāti. So bhagavā ဘုန်းတော်ခြောက်စုံ ဂုဏ်တော်ထင်ရှားထိုရှင်တော်မြတ်ဘုရားသည် itipi iminā sakkāraṇena အရဟတ္တမဂ်အရာဖြင့် ဗုဒ္ဓဂုဏ်အင် စုံလင်ခဲ့ရာ ဗြဟ္မာနတ်လူသုံးပုံသူတို့၏ အလှူတော်အတန်တန် ပူဇော်မှန်သမျှ ခံယူတော်မူထိုက် နှစ်ခြိုက်ဖွယ်ကောင်း ဤကြောင့်ဤကြောင့်ကြောင့်လည်းပဲ arahaṃ arahaṃ ဟု သုံးတန်ဘုန်းခွင် လွင်တလူလူ ကြိုကြားတော်မူပါပေသတည်း။ So bhagavā itipi sammāsambuddho. So bhagavā ဘုန်းတော်ကြီးမားထိုရှင်တော်မြတ်ဘုရားသည် itipi အမှန်အတိုင်းသာ ဆရာမပြတ်သဘာဝဖြင့် ဓမ္မဘုံဘုံ တရားစုံကို အကုန်သိတောင် ဤကြောင့်ကြောင့်လည်းပဲ sammāsambuddho သမ္မာသမ္ဗုဒ္ဓဘွဲ့တော်ရလျက် လောကတခွင် ထင်ထင်ပေါ်ပေါ် ကြိုကြားတော်မူပါပေသတည်း။ So bhagavā itipi vijjācaraṇasampanno. So bhagavā ဘုန်းတော်ကြီးမားထိုရှင်တော်မြတ်ဘုရားသည် itipi iminā sakkāraṇena ဝိဇ္ဇာဉာဏ်နှင့် ကျင့်စရဏပြည့်ဝစုံလင် ဂုဏ်တင်ဖွယ်ကောင်း ဤကြောင့်ကြောင့်လည်းပဲ vijjācaraṇasampanno ဝိဇ္ဇာစရဏသမ္ပန္နဟု လောကတခွင် ထာဝစဉ်ထင်ပေါ် ကြိုကြားတော်မူပါပေသတည်း။ So bhagavā itipi sugato. So bhagavā ဘုန်းတော်ကံတော်ဉာဏ်တော်ကြီးမားထိုရှင်တော်မြတ်ဘုရားသည် itipi စကားကောင်းဆို နိဗ္ဗာန်ကိုကြွ ဗုဒ္ဓဒိဋ္ဌိ လွဲမရှိဘဲ သတိသမ္ပဇ္ဈာန် မြဲရှင်းကောင်းစွာ လာတော်မူတတ် သိမှတ်ဖွယ်ကောင်း ဤအကြောင်းကြောင့်လည်းပဲ သုဂတော သုဂတဟု ကရုဏာမျက်မွန် တကွမ်းထုကွ ကျော်ကြားတော်မူပါပဲသတည်း။ Tho bhagavā itipi lokavidū. Tho bhagavā ဘုန်းတော်ခြောက်ပါးသခင် ထိုရှင်တော်မြတ်ဘုရားသည် itipi ဣမိန စ ကာရဏေန သတ္တဝါအဖုံဖုံ ဘုဏ္ဏန္တ သင်္ခါရဟု လောကအဆုံး အကုန်သိတတ် မြတ်အရေးကောင်း ဤအကြောင်းကြောင့်လည်းပဲ lokavidū lokavidū တကွမ်းထူလျက် ဝမ်းဆူဖြိုးမောက် ကျော်ကြားတော်မူပါပဲသတည်း။ Tho bhagavā itipi anuttaro. Tho bhagavā နတ်လူလည်းမြတ် ဆက်ကပ်အပ်သော ထိုရှင်တော်မြတ်ဘုရားသည် itipi ဣမိန စ ကာရဏေန သီလစသဂုဏ်ရည်ဖြင့် မည်သူကင်းကွာ သာသူမထင် ဂုဏ်တင်ဖွယ်ကောင်း ဤအကြောင်းကြောင့်လည်းပဲ anuttaro အနုတ္တရဘွဲ့တော်ရလျက် လောကလုံးတွင် ထင်ထင်ရှားရှား ကျော်ကြားတော်မူပါပဲသတည်း။ Tho bhagavā itipi purisadammasārathi. Tho bhagavā ဘုန်းတော်ကြီးမှ ရှင်တော်မြတ်ဘုရားသည် itipi ဆုံးမထိုက်သူ နတ်နဲ့လူကို ကျင့်မှုလုံးဝ အသုံးကျအောင် ဆုံးမပေးပြန် သွန်သင်ပေတတ် မြတ်အရေးကောင်း ဤအကြောင်းကြောင့်လည်းပဲ purisadammasārathi purisadammasārathi ဂုဏ်ရှိဖြင့် နှံ့သိကြေညာ ကျော်ကြားတော်မူပါပဲသတည်း။ Tho bhagavā itipi satthā devamanussānaṃ. Tho bhagavā ဘုန်းတော်ခြောက်ပါးသခင် ထိုရှင်တော်မြတ်ဘုရားသည် itipi ဂုဏ်သေကြီးမှု ဦးစီးပမာ သတ္တဝါတို့ကို သံသရာတဝန်း ခရီးကြမ်းမှ ကြွေနန်းနှိပ်ဘူး ထုတ်ကဲယူလိုက်ရဲ့ နတ်လူဗြဟ္မာမြတ်ဆရာ၏ မှတ်စရာအရေးကောင်း ဤအကြောင်းကြောင့်လည်းပဲ satthā devamanussānaṃ satthā devamanussānaṃ ခိတ်လုံလျံအောင် ဆူညမ်းချိန်ဝယ် ကျော်ကြားတော်မူပါပဲသတည်း။ Tho bhagavā itipi buddho. Tho bhagavā ဘုန်းတော်ကြီးမှ ထိုရှင်တော်မြတ်ဘုရားသည် itipi သစ္စာလေးတန် တရားမှန်ကို ကြွေဉာဏ်တို့ထူး မဲ့အမှုဖြင့် လက်ဦးထွဲပြီး မြင်သိတော်မူ နတ်လူတထွေ မြင်သိစေတတ် ထူးမြတ်ပြီးတောင်း ဤအကြောင်းကြောင့်လည်းပဲ ဗုဒ္ဓ ဗုဒ္ဓနာမ ဘွဲ့တော်ခံလျက် သုံးတန်ပုံတွေ ထင်ရှားတော်မူပါပဲသတည်း။ Tho bhagavā itipi bhagavā. Tho bhagavā လောကထွက်တင် ထိုဘုရားရှင်သည် itipi ဣမိန စ ကာရဏေန ဣသရိယာစသည် ခြောက်ဆင့် ဂုဏ်ပန်းပွင့်ထွေ တင့်ဝေပြီးတောင်း ဤအကြောင်းကြောင့်လည်းပဲ bhagavā bhagavā ဟု သူငါပြောရ လောကတစ်ခွင် ထာဝစဉ် ထင်ပေါ်ကျော်ကြားတော်မူပါပဲသတည်း။ Iti ဤသို့ အနုတ္တရတ အဖန်တလေးလေး အောက်မေ့ကြကုန်လော။ Mama hi vo bhikkhave anuttarattaṃ yaṃ veṭṭitibbaṃ vā saṃvihitabbaṃ vā lomahaṃso vāsobhiyessati. ဤအောက်မေ့ရခြင်းအကြောင်းမှာ bhikkhave ငါ၏ချစ်သောရဟန်းများတို့ mama ငါဘုရားကို anuttarattaṃ အဖန်တလေးလေး အောက်မေ့ကြကုန်သော vo သင်တို့အား yaṃ bhayaṃ vā အကျင့်ကြောက်လန့်ခြင်းသည်၎င်း၊ yaṃ saṃvihitabbaṃ vā အကျင့်နှလုံးသားခုန် ကိုယ်တုန်လှုပ်ခြင်းသည်၎င်း၊ yo lomahaṃso vā အကျင့်မွေးညှင်းချွင်ပြ ကျက်သီထားခြင်းသည်၎င်း ပွဲသတိဖြစ်လတံ့ သော ထိုကြောက်လန့်ခြင်းတုန်လှုပ်ခြင်း ကျက်သီထားခြင်းမှန်သမျှကို piyessati ပယ်ဖျောက်အပ်ပေလတံ့။ No ce maṃ anussareyyaṭha, atha dhammaṃ anussareyyaṭha. Maṃ ငါဘုရားကို no ce anussareyyāṭha အကယ်၍ မအောက်မေ့မိကုန်သည်ဖြစ်အံ့၊ atha ထိုသော မအောက်မေ့မိကုန်သည်ရှိသော dhammaṃ တရားတော်ကို dhammaṃ တရားတော်၏ဂုဏ်တော်ကို anussareyyāṭha အောက်မေ့ကြကုန်လော။ Svākkhāto bhagavatā dhammo sandiṭṭhiko akāliko ehipassiko opaneyyiko paccattaṃ veditabbo viññūhīti. Bhagavato သုံးလူထွက်သော ရှင်တော်မြတ်ဘုရားသည် dhammo မဂ်ဖိုလ်နိဗ္ဗာန် ဓမ္မကံ ပရိယာယ်ဆယ်ပါးသော တရားတော်မြတ်ကို svākkhāto ကောင်းရှင်းဆုံးဖြာ စုံညီညာလျက် အနည်းသရဝေစာဆုံးလျှင် ဂုဏ်တင်ဖွယ်မှန် ကျင့်ရန်လျောက်ပါ ကောင်းစွာဟောကြားတော်မူအပ်ပါ၏။ Bhagavato သုံးလူထွက်သော ရှင်တော်မြတ်ဘုရားသည် svākkhāto နေ့စုံလောင်းကာ ကောင်းစွာ သမ္မာ ဟောကြားတော်မူအပ်ပေသော တန်သော မဂ်ဖိုလ်နိဗ္ဗာန် ကိုယ်တန် သမ္မာ တရားတော်မြတ်သည်လည်းပဲ sandiṭṭhiko သူပြောငါပြော အဟော၌တင် မယုံကြည်ရ ဓမ္မကျင့်သူ နတ်လူမှန်က ဒိဋ္ဌကိုယ်တိုင် ပိုင်းပိုင်းတိတိ သိအပ်မြင်အပ် တရားတော်မြတ်ပါပေတည်း။ Dhammo မဂ်လေးပါး တရားတော်သည် akāliko အခါအခွင့် ကြာမဖင့်ပေ မလင့်မနှေး ချက်ချင်း အကျိုးပေးတတ်သော တရားတော်မြတ်ပါပေတည်း။ Dhammo လောကုတ္တရာတရားကိုးပါးသည် ehipassiko လာလှည့်စမ်းပါ ရှုစမ်းပါဟု သူငါနှိုးဆို ဖိတ်ခေါ်ထိုက်သော လွန်ထူးခြားလှ တရားတော်မြတ်ပါပေတည်း။ Dhammo လောကုတ္တရာတရားကိုးပါးသည် opanayiko ပုဆိုးမီးလောင် ခေါင်းမီးလောင်လေ ငြိမ်အောင်ပြု၍ မပြုသည်းဘဲ အရေးကြီးစွာ ဘာဝနာဖြင့် စိတ်မှာစွဲအောင် အမြဲဆောင်ထိုက်ပါပေ၏။ Dhammo လောကုတ္တရာတရားကိုးပါးကို viññūhi တရားသိမြင်ပညာရှင်တို့သည် passataṃ ကိုယ်စီအမှန် ကိုယ်သဏ္ဌာန်၌ veditabbo မဂ်ဖိုလ်နိဗ္ဗာန် ရပိုင်ဟန်ကို အမှန်တိုင်းရှိ သိမြင်အပ်ပါပေသတည်း။ Iti ဤသို့ နုဿရိယာထ အဖန်တလဲလဲ အောက်မေ့ကြကုန်လော့။ Dhammaṃ hi vo bhikkhave anuttarattaṃ yaṃ vedati bhayaṃ vā chambhitattaṃ vā lomahaṃso vā sopi yasati. ဤအောက်မေ့ရခြင်းအကြောင်းကား၊ bhikkhave ငါ၏ချစ်သော ရဟန်းများတို့၊ dhammaṃ တရားတော်မြတ်ကို anuttarattaṃ အဖန်တလဲလဲ အောက်မေ့ကြကုန်သော ဝေါ်သင်တို့အား yaṃ bhayaṃ vā အကြင်ကြောက်လန့်ခြင်းသည်လည်းကောင်း၊ yaṃ chambhitattaṃ vā အကြင်နှလုံးသားကို ကိုယ်တုန်လှုပ်ခြင်းသည်လည်းကောင်း၊ yaṃ lomahaṃso vā အကြင်မွေးညံရှင်ပြ ကြက်သီးထခြင်းသည်လည်းကောင်း၊ vedati ဖြစ်လတံ့ သောထိုကြောက်လန့်ခြင်း၊ တုန်လှုပ်ခြင်း၊ ကြက်သီးထခြင်းမှန်သမျှကို pahīyessati မုတ်ချမသွေ ပယ်ဖျောက်အပ်ပေလိမ့်မည်။ No ce dhammanussareyyaṭha, atha saṅghānussareyyaṭha. Dhammaṃ တရားတော်မြတ်ကို no ce anussareyyaṭha အကယ်၍ မအောက်မေ့မိန်ကုန်သည်ဖြစ်အံၤ၊ atha ထိုသို့ မအောက်မေ့မိန်ကုန်သည်ရှိသော သံဃာ သံဃာတော်မြတ်ကို vā သံဃာတော်၏ uparimāṇatā စရှိသော ဂုဏ်တော်မြတ်ကို anussareyyaṭha ဆက်လက်အောက်မေ့ကြကုန်လော့။ Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassāti. ဘဂဝါတော် မြတ်စွာဘုရား၏ သာဝကသင်္ဃော တပည့်သော သံဃာတော်သည် supaṭipanno ဘုရားအဆုံးအမ မလွန်ရအောင် ညွှန်ပြတိုက်သာ အကောင်းဆုံး ကျင့်တော်မူတတ်ပါပေ၏။ ဘဂဝါတော် မြတ်စွာဘုရား၏ သာဝကသင်္ဃော တပည့်သော သံဃာတော်သည် ujupaṭipanno မဇ္ဈိမပဋိပဒါ လမ်းသာယာဖြင့် ကောင်းစွာလျောက်၍ ကောက်ကွေ့ခြင်းကင်း ဖြောင့်စင်းတည့်မတ်စွာ ကျင့်တော်မူတတ်ပါပေ၏။ ဘဂဝါတော် မြတ်စွာဘုရား၏ သာဝကသင်္ဃော တပည့်သော သံဃာတော်သည် ñāyapaṭipanno ချမ်းသာစိတ်မှ နိဗ္ဗာန်ဆိုက်ရေး အလေးပေးကာ ကျင့်တော်မူတတ်ပါပေ၏။ ဘဂဝါတော် မြတ်စွာဘုရား၏ သာဝကသင်္ဃော တပည့်သော သံဃာတော်သည် sāmīcipaṭipanno နတ်လူကြည်ညို ရိုသေဖို့တန် ခံယူထိုက်ခွင့် ဂုဏ်ရည်မြင့်စရာ ကျင့်တော်မူတတ်ပါပေ၏။ Yadidaṃ yāni imāni cattāri purisayugāni မဂ်ဖိုလ်နှစ်လီ အညီတွဲကုန် အကြင်ပုဂ္ဂိုလ်ပေါင်း လေးစုံတို့သည် aṭṭha purisapuggalā ရှစ်ပါးသော ယောက်ျားမွန် ယောက်ျားမြတ် ပုဂ္ဂိုလ်မြတ်တို့သည် honti ဖြစ်ကြကုန်၏။ ဘဂဝါတော် မြတ်စွာဘုရား၏ esa sāvakasaṅgho ဤတပည့်သော သံဃာတော်သည် āhuneyyo အဝေးမှပင် ဆောင်ယူငမ်းကာ လှူစရာရှိ ရှင်သာထိုက်စေ ခံယူတော်မူထိုက်ပါပေ၏။ Pāhuneyyo ချစ်ခင်မြတ်နိုး ဆွေမျိုးမိတ်ကလျာအတွက်တာဟု ဝေယျာမညီ အသိစီမံ aṅgantugā ဧဒါနကို မုတ်ချမသွေ ခံယူတော်မူထိုက်ပါပေ၏။ Dakkhiṇeyyo ချမ်းသာမျိုးမျိုး အကျိုးရေသန့် အလှူမှန်ကို ခံတော်မူထိုက်ပါပေ၏။ Añjalikaraṇīyo ကောင်းကျိုးကိုသို့ ရည်မျိုးတတ်လျက် လက်နှစ်ဖက်ကို ဥထဲမှမိုး ရှိခိုးခြင်းအမှန် ခံတော်မူထိုက်ပါပေ၏။ Lokassa တလောကလုံး၏ anuttaraṃ ကြီးကျယ်ဖွံ့ဖြိုး အကျိုးအရ နှိမ့်စကဲမည် အတုမရှိသော puññakkhettaṃ ကောင်းမှုမျိုးတို့ စိုက်ပျိုးဖွယ်ရာ လယ်ယာတစ်မျိုး အဖိုးထိုက်တန် မြေကောင်းမြေမှန်ပါပဲတည်း။ Iti ဤသို့ anussareyyātha အောက်မေ့ကြကုန်လော့။ Paṅkahi vā bhikkhave anussarataṃ yaṃ vessati bhayaṃ vā chambhitattaṃ vā lomahaṃso vā sopi yessati. ဤအောက်မေ့ရခြင်း၏အကြောင်းကား၊ bhikkhave ယဟန်တို့ သံဃာ သံဃာတို့ကို၊ saṅghaṃ သံဃာတို့ရဲ့ suppaṭipannatā စရှိသောဂုဏ်တို့ကို anussarataṃ တဖန်တလေလေ အောက်မေ့ကြကုန်သော ဝေါ သင်တို့အား၊ yaṃ bhayaṃ vā အကြင် ကြောက်လန့်ခြင်းသည်၎င်း၊ yaṃ chambhitattaṃ vā အကြင် နှလုံးသားကို တုန်လှုပ်ခြင်းသည်၎င်း၊ yo lomahaṃso vā အကြင် မွှေးညမ်း ရွှင်ပျ ကျက်သီထာခြင်းသည်၎င်း၊ vessati ဖြစ်ပေလတံ့သော ထိုကြောက်လန့်ခြင်း၊ တုန်လှုပ်ခြင်း၊ ကျက်သီထားခြင်းမှန်သမျှကို pahīyessati မုတ်ချမသွေ ပယ်ဖျောက်အပ်ပေလိမ့်မည်။ Taṃ kassa hetu tathāgato hi bhikkhave arahaṃ sammāsambuddho vītarāgo vītadoso vītamoho abhīru acchambhī anuttarāsi apalāyīti. Taṃ ထိုသို့ အကြောက်အလန့်စသည် ပျောက်ကင်းရခြင်းသည် kassa hetu အဘယ်အကြောင်းကြောင့်နည်းဟုမူကား၊ bhikkhave ငါ၏ချစ်သောရဟန်းများတို့၊ hi ယသမ အကျင့်ကြောင့် arahaṃ ပူဇော်ထူးကို ခံတော်မူထိုက်ပေထသော sammāsambuddho တရားစုံကို အကုန်လုံးဝ ညွှန်ပြသူမရှိ အမှန်တိုင်းသာ သိတော်မူတတ်ပါပေထသော tathāgato ရှိဘုရားရှင်တို့ကဲ့သို့ လာဆင်းကုန်တော်မူသော ငါဘုရားရှင်ကိုယ်တော်မြတ်သည် vītarāgo ကင်းပြီးသော ရာဂရှိတော်မူ၏။ Vītadoso ကင်းပြီးသော ဒေါသရှိတော်မူ၏။ Vītamoho ကင်းပြီးသော မောဟရှိတော်မူ၏။ Abhīru ကြောက်လန့်ခြင်းလည်း ရှိတော်မမူ။ Acchambhī ကိုယ်တုန်လှုပ်ခြင်း ရှိတော်မမူ။ Anuttarāsi ထိတ်လန့်လည်း မရှိတော်မမူ။ Apalāyī ပြေးလေ့ရှိတော်မမူ။ Iti tasmā ဤဆိုခဲ့ပြီး အကြောင်းကြောင့်သာတည်း။ Idamavoca bhagavā idaṃ vadvāna sugataṃ athāparaṃ etadahoca satthā. Bhagavā ဘုန်းတော် ခြောက်စုံ တန်ခိုးကုံ၌ ပြည့်စုံတော်မူသော မြတ်စွာဘုရားသည် idaṃ ဤသဇင် tumhākaṃ bhikkhave စရှိသော သုဏိယ စကားပြေ တဇင်က သုတ် ပရိတ် တရားဒေသနာများကို avoca မိန့်တော်မူခဲ့လေပြီ။ Sugataṃ ကောင်းသောစကားကို မိန့်ဆိုတော်မူတတ်သော မြတ်စွာဘုရားသည် idaṃ ဤသုဏိယ စကားပြေ တဇင်က သုတ် ပရိတ် တရားဒေသနာတော်များကို vadvāna မိန့်တော်မူပြီးသော athāparaṃ ထိုမှနောက်၌ satthā လူနာတို့ရဲ့ ဆရာရှင်တော်မြတ်ဘုရားသည် aparaṃ တပါးသော etaṃ ဤဂါထာဘဏ္ဍ ဓမ္မဒေသနာကို avoca မိန့်တော်မူပြီ။ Araññe rukkhamūle vā suññāgāre va bhikkhavo anussaretha sambuddhaṃ bhayaṃ tumhākañnodiyā. Bhikkhavo ငါ၏ချစ်သောရဟန်းများတို့၊ araññe vā တော၌သော်၎င်း၊ rukkhamūle vā သစ်ပင်ရင်း၌သော်၎င်း၊ suññāgāre vā ဆိတ်ညံဘိတောင် တဲအိမ်ကျောင်း၌သော်၎င်း၊ sambuddhaṃ ငါဘုရားကို anussaretha တဖန်တလေလေ အောက်မေ့ကြကုန်လော့။ Evaṃ ဤသို့ အောက်မေ့သည်ရှိသော tumhākaṃ သင်တို့အား bhayaṃ ကြောက်လန့်မှုမှန်သမျှသည် nodiyā ဖြစ်နိုင်ဖွယ်ရာ မရှိတော့ပါပေ။ No ce buddhaṃ sareyyātha lokasitthaṃ narāsabhaṃ, atha dhammaṃ sareyyātha niyyānikaṃ sudesitaṃ. Lokasitthaṃ လောကထွတ်ဖူး အကြည်းမှူးဖြစ်တော်မူသော narāsabhaṃ မနုရှင်အပုဂ္ဂိုလ်မြတ်ဖြစ်တော်မူသော buddhaṃ ငါဘုရားကို no ce sareyyātha အကယ်၍ မအောက်မေ့မိကုန်သည်ဖြစ်အံ့။ Atha ထိုသို့ မအောက်မေ့မိကုန်သည်ရှိသော niyyānikaṃ သံသရာဝဋ်မှ ထွက်မြောက်တတ်သော sudesitaṃ ကောင်းစွာဟောကြားတော်မူအပ်သော dhammaṃ တရားတော်များကို sareyyātha အောက်မေ့ကြကုန်လော့။ No ce dhammaṃ sareyyātha niyyānikaṃ sudesitaṃ, atha saṅghaṃ sareyyātha puññakkhettanuttaraṃ. Niyyānikaṃ သံသရာဝဋ်မှ ထွက်မြောက်တတ်သော sudesitaṃ ကောင်းစွာမသွေ ဟောကြားတော်မူအပ်ပေသော dhammaṃ တရားတော်များကို no ce sareyyātha အကယ်၍ မအောက်မေ့မိကုန်သည်ဖြစ်အံ့။ Atha ထိုသို့ မအောက်မေ့မိကုန်သည်ရှိသော anuttaraṃ အတုမရှိမြတ်သော puññakkhettaṃ ကောင်းမှုမျိုးတို့ စိုက်ပျိုးခင်းသာ လယ်ယာမြေကောင်းသဖွယ်ဖြစ်သော saṅghaṃ သံဃာတော်ရှင်သူမြတ်ကို anussareyyātha အောက်မေ့ကြကုန်လော့။ Evaṃ buddhaṃ sarantānaṃ dhammaṃ saṅghañca bhikkhavo, bhayaṃ vā chambhitattaṃ vā lomahaṃso na hessati. Bhikkhavo ငါ၏ချစ်သောရဟန်းများတို့၊ evaṃ ဤသို့ ငါဘုရားညွှန်ကြားတော်မူသည့်အတိုင်း buddhañca ငါဘုရားကို၎င်း၊ buddhañca ငါဘုရား၏ဂုဏ်တို့ကို၎င်း၊ dhammañca တရားတော်များကို၎င်း၊ dhammañca တရားတော်၏ဂုဏ်တို့ကို၎င်း၊ saṅghañca သံဃာတော်ကို၎င်း၊ saṅghañca သံဃာတော်များ၏ဂုဏ်တို့ကို၎င်း၊ သရန္တာနံ အမှတ်တရ အောက်မေ့ကြကုန်သော သင်တို့အား၊ ဘယံ ဝါ ကြောက်လန့်ခြင်းသည်၎င်း၊ သန္ပိတတံ ဝါ ကိုယ်တုန်လှုပ်ခြင်းသည်၎င်း၊ လောမဟံသံ ဝါ ကြက်သီးမွေးညံထခြင်းသည်၎င်း၊ န ဟိဿတိ ဘယ်တော့မှ ဖြစ်လိမ့်မည်မဟုတ်ပါပေ။ သဗ္ဗလောကဟိတတ္တာယ အလုံးစုံသော လူနတ်ဗြဟ္မာသတ္တဝါတို့ရဲ့ ဟိတသုခအကျိုးစီးပွားအလို့ငှာ ပဏိတံ ပါဠိမြန်မာနှစ်ဘာသာဖြင့် ပီပြင်ပြတ်သော ရွတ်ဖတ်ပူဇော်လိုက်ရပါသော တဆယ့်ငါးသုတ္တံ ဘုရားမုခဘဒေသနာတော် စိတ်အမှန်ဖြစ်သော တဆယ့်ငါးသုတ် ပရိတ်တရားတော်များသည် နိဋ္ဌိတံ အောင်လံစိတ်ဆောက် ပြီးဆုံးခြင်းသို့ ရောက်ခဲ့လေပြီ။ သဗ္ဗဗုဒ္ဓါနုဘာဝေန သ အရဟံ သ ဘဂဝါ အဆုံးရှိသော ကိုးပါးသော ဂုဏ်တော်တို့နှင့် ပြည့်စုံတော်မူကြပေကုန်သော ဘုရားရှင်ကိုယ်တော်မြတ်တို့၏ တန်ခိုးတည်သော အာနုဘော်တော်ကြောင့်၎င်း၊ သဗ္ဗဓမ္မာနုဘာဝေန သ သွက္ခတတ စလာသည့် ခြောက်ဖြာသော ဂုဏ်တော်တို့နှင့် ပြည့်စုံတော်မူကြပေကုန်သော တရားတော်မြတ်တို့၏ တန်ခိုးတည်သော အာနုဘော်တော်ကြောင့်၎င်း၊ သဗ္ဗသံဃာနုဘာဝေန သ သုပဋိပန္နတ စလာသည့် ကိုးဖြာသော ဂုဏ်တော်တို့နှင့် ပြည့်စုံတော်မူကြပေကုန်သော သံဃာတော်ရှင်သူမြတ်ပေါင်းတို့၏ တန်ခိုးတည်သော အာနုဘော်တော်ကြောင့်၎င်း၊ ဣမိနာ တဆယ့်ငါးသုတ္တာနုဘာဝေန သ ယခုရွတ်ဆိုပူဇော်လိုက်ရသော တဆယ့်ငါးသုတ္တံဟုစသော ပရိတ်တရားတော်မြတ်၏ တန်ခိုးတည်သော အာနုဘော်တော်ကြောင့်၎င်း၊ သုဝတ္ထိ ဟောတု သတ္တဝါတွေ ချမ်းသာပါစေသတည်း။